ଆମେ ଦେଖମୁ କଲ କଲ ମାତ୍ରା ଦେଖମୁ। ବର୍ତ୍ତମାନ ଦେଖମୁ କବ କବ, ହେଲା। କବ କବ, କବ କବ ବୋଲେ କବ କୁଅ କୁହାଯାଏସି, ହେଲା। ପ ଲାଗିଲେ କବ କୁଅ। କ ଆରୁ ୱ ମିଶିକରି କବ କୁଅ ମାତ୍ରା ବାହାରିଛି। ଏଇଟା ହେଲା କବ କବ ମାତ୍ରା। ଆମେ କବ କବ ବୋଲସୁଁ, ବାକି ସେଟା ମାତ୍ରା ଆକ୍ଚୁଆଲି କାଁ ମାତ୍ରା? କବ କୁଅ। ତ ମାତ୍ରା କେନ୍ତା ଲେଖ୍ମା ଆମେ? କବ କ, କ ର କେ, ଆର୍ ୱ ର କେନ୍ଟା? ଡବ୍ଲୁ ଏ ୱ। ମାତ୍ରା ଆମେ ଦୁଇଟାକେ ମିଶେଇ ଦେନୁ ବୋଲେ ବାହାରିଗଲା କେ ଡବ୍ଲୁ ଏ, କବ କୁଅ। ଖବ କୁଅ ସେ ବୋଲେ କେନ୍ତା ହେବା? କେ ଏଚ୍ ଡବ୍ଲୁ ଏ, ଗବ ଗୁଅ, ଏନ୍ତା ଜାନିପାରମା। କବ କୁଅ, କବ କୁଅ ଗୁଟେ ମାତ୍ରା ଜାନୁ। କବ କୁଇ। କବ କୁଇ କେନ୍ତା ହେବା ଏଟା? କବ କୁଇ, କ ହ୍ରସ୍ୱ କି ମାତ୍ରା ଲାଗିଛେ, କବ କୁଇ। କୟ କୁଇ ବୋଲେ କାଣା? କେ ଡବ୍ଲୁ I. କୟ, କବ କ୍ୟୁ, କବ କ୍ୟୁ କେନ୍ତା କର୍ମା? କବ କ୍ୟୁ କେନ୍ତା ହେବା? କେ ଡବ୍ଲୁ ୟୁ, କବ କୁଇ, କେ ଡବ୍ଲୁ ଇ, ଖବ ଖୁଇ, ଗବ ଗୁଏ, ଏନ୍ତା, ମାନେ କବ କୁଏ ଦେଖୁନ୍, ଖୟ ଖୁଇ, କେ ଏଚ୍ ଡବ୍ଲୁ ଇ, ଗବ ଗୁଏ, ଜି ଡବ୍ଲୁ ଇ, ଏନ୍ତା ଲେଖବାର ଅଛେ, ଆମେ ଜାନିପାରମୁ, ହେଲା। ତ ଆମେ ଇଟା ଜାନଲୁ। ବର୍ତ୍ତମାନ ଉଦାହରଣ କେତେ ଦେଖୁନ୍, ଇନେ ଆମେ କାଣା କାଣା ଲେଖିପାରସୁଁ ଇ ମାତ୍ରାରେ, ନାଇଁ? ଇ ମାତ୍ରାରେ ଲେଖ୍ସୁଁ ଆମେ କାଣା କାଣା? ଯେନ୍ତାକି ଧ୍ୱଂସ, ସ୍ୱାମୀ, ଧ୍ୱଂସ, ହେଲା, ଧ୍ୱଂସ, ସ୍ୱାମୀ, ହେଲା। ଆର୍ କାଣା? ଈଶ୍ୱର ବି ଲେଖ୍ସୁଁ ଆମେ, ଈଶ୍ୱର। ବିଦ୍ୱାନ ବି ଲେଖିପାରସୁଁ, ବି ୱା ଖୁଆ ଦ୍ୱା ନୁ। ଆର୍ କାଣା ଲେଖ୍ସୁଁ? ସ୍ୱଭାବ ବି ଲେଖ୍ସୁଁ, ସ୍ୱଭାବ, ହେଲା, ଲେଖିପାରମୁ। ତ ଧ୍ୱଂସ, ଧ୍ୱ ର କେନ୍ତା ହେବା? ଏ ଧ୍ୱଂସ ହେଇଛେ, ହେଲା, ଧ୍ୱଂସର ଧ୍ୱଂସ, ଠିକ୍ ଅଛେ, ଧ୍ୱଂସ ହେବା, ହେଲା, ଧ୍ୱଂସ। ଧ୍ୱ, D H W A N S H A, ହେଲା। ଆମେ ଧ୍ୱନ୍ ଲାଗିଛେ, ଟି ଏଚ୍ ଡବ୍ଲୁ ଧ୍ୱ, ଏ ଏନ୍ ୱାନ୍, ଧ୍ୱଂସ। ସ୍ୱାମୀ କେନ୍ତା? S W A M I. ଈଶ୍ୱର କେନ୍ତା ହେବା? ଇ, I ହ୍ରସ୍ୱ ଇ, ଏସ୍ ଡବ୍ଲୁ ଏ ସ୍ୱ, I ର। ବିଦ୍ୱାନ କେନ୍ତା ହେବା? ବି, ବି I B, D Y ଏ ଦ୍ୱା, ଏନ୍ ନ। ସ୍ୱଭାବ କେନ୍ତା ହେବା? ଏସ୍ ଡବ୍ଲୁ ସ୍ୱ, ବି ଏଚ୍ ଏ ଭା, ବି ଏ ଭ। ହେଲା, ଏଟା ଗଲା କେନ୍ଟା? କବ କୁଅ ମାତ୍ରା ଗଲା। କ ଆରୁ ନ ମିଶିକରି ହେଇଛେ। କ ଆରୁ ନ ମିଶିକରି ହେଇଛେ। କ ର କେନ୍ଟା? କେ। ନ ର କେନ୍ଟା? ଏନ୍ ନ। ମିଶିକରି କନ କନ, କନ କନ। ହେଲା, କନ କନ। ତ କେନ୍ତା କରମୁ? କେ ଏନ୍ ଏ, କନ କନ। ଖନ ଖନ କେନ୍ତା ହେବା? କେ ଏଚ୍ ଏନ୍ ଇ, ଖନ ଖନ। ଗନ ଗନ, ଜି ଏନ୍ ଇ, ହେଲା। କାନା କାନା ସେ ଭଳିଆ, କନ କନ ଆର୍ କାନା କାନା ସମାନ। ବାକି କିନ୍ନି କିନ୍ନି କେନ୍ତା କରମୁ? କିନ୍ନି କିନ୍ନି। କିନ୍ନି କିନ୍ନି ମାତ୍ରା କେନ୍ତା ହେବା? କେ ଏନ୍ କାଣା? I ଲାଗ୍ବା କିନ୍ନି କିନ୍ନି। ଖେନ୍ନି କିନ୍ନି କେନ୍ତା ହେବା? K H N I. ହେଲା, K H N I. N A ଲାଗୁଥିଲା, ଏନ୍ ଇ। ଏ ଜାଗାତେ ଆମେ କାଣା ମାତ୍ରା ମାନେ ଚେଞ୍ଜ କରୁଁ ସେମାନେ। ଏତ୍କି ଖାଲି, କିଛି କରବାର ନାଇଁ ନ। କୁନୁ କୁନୁ ସେ ଭଳିଆ କେ ଏନ୍ ୟୁ। ଖୁନୁ ଖୁନୁ କେ ଏଚ୍ ଏନ୍ ୟୁ। ଏନ୍ତା କରି ଚାଲବା, ହେଲା। କେନ୍ନି କେନ୍ନି କେ ଏନ୍ ଇ। ଖେନ୍ନି ଖେନ୍ନି କେ ଏଚ୍ ଏନ୍ ଇ। ଚାଲବା। ଠିକ୍ ଅଛେ, ଏନ୍ତା କରି କ୍ଷ କ୍ଷ ତକ୍ ଆମେ ସବୁଟା ଲେଖିପାରମା। ଆରୁ ଗୁଟେ ମାତ୍ରା ଜାନୁ ବେଲେ ଆରାମସେ ସବୁ ମାତ୍ରା ଜାନିପାରମା। ତ ତାପରେ କାଣା ହଉଛେ? କନ କନ ଗଲା, ହେଲା। କେନ୍ କେନ୍ଟା? ରତ୍ନ, ଯେନ୍ତା କରି ରତ୍ନ, ତନ ତନ, ହେଲା, ରତ୍ନ। ତାପରେ ଅଗ୍ନି ବି ଲେଖିପାରମା, ଅଗ୍ନି। ଜଗନ୍ନାଥ, ଜଗନ୍ନାଥ। ରତ୍ନର କେନ୍ତା ହେବା? ଆର୍ ଏ ଟି ଏନ୍ ଏ। ଅଗ୍ନିର ଏ ଅ, ଜି ଏନ୍ I, ଅଗ୍ନି। ଜଗନ୍ନାଥ କାଣା? ଜେ ଜ ଗ ଏନ୍ ଏନ୍ ଏ ନା ଟି I, ହେଲା। ତ ଏଟା ଦିଟା ମାତ୍ରା ଗଲା।